ສະບາຍດີເພື່ອນໆທຸກໆຄົນ, ມື້ນີ້ເຮົາຈະມາເຮັດເມນູຫຍັງ? ຕຳກຸ້ງພີ່ນ້ອງ. ນີ້ໆ ເພິ່ນຊິເຮັດຕຳກຸ້ງໃຫ້ກິນພີ່ນ້ອງ. ໂອ້ ຕົວນີ້ ກ່ອນອື່ນເບິດເຮົາກໍຕ້ອງແກະກາບມັນອອກກ່ອນທຸກຄົນ. ທຳການແກະກາບມັນກ່ອນພີ່ນ້ອງ. ດຽວຮັບຊົມໃນຂັ້ນຕອນຕໍ່ໄປພີ່ນ້ອງ. ຫຼັງຈາກເຮົາແກະເສັດແລ້ວ ເຮົາກໍຊິເອົາມາໃສ່ນີ້ເນາະ, ເອົາອອກມາເພື່ອມາແຊ່ໂຊດາພີ່ນ້ອງ, ໃຫ້ຂ້າເຊື້ອມັນຊະກ່ອນທຸກຄົນ. ຕຳກຸ້ງ. ຈາກນັ້ນກໍເທໂຊດາລົງໄປພີ່ນ້ອງ, ນີ້ ໂຊດາລົງໄປເລີຍ. ເທໂຊດາລົງໄປພີ່ນ້ອງ, ເອົາໄວ້ຈັກເທື່ອນີ້ 10-20 ນາທີພຸ້ນລະ. ຈາກນັ້ນຖິ້ມໄວ້ປະມານ 10 ນາທີພີ່ນ້ອງ ຫຼືວ່າ 15 ນາທີກໍໄດ້ ແຊ່ໄວ້. ແລ້ວຮັບຊົມໃນຕອນຕໍ່ໄປອີກທຸກຄົນ. ຫຼັງຈາກຜ່ານໄປ 15 ນາທີ ຫຼັງຈາກແຊ່ໂຊດາພີ່ນ້ອງ, ດຽວເຮົາຊິເອົາຕົວນີ້ໄປຖິ້ມກ່ອນ, ມ້ຽນນ້ຳໂຊດາຖິ້ມພີ່ນ້ອງ. ຫຼັງຈາກເຮົາເອົາເຢັນນ້ຳໂຊດາຖິ້ມແລ້ວ ເຮົາຈະເອົານ້ຳເຢັນມາໃສ່ພີ່ນ້ອງ, ມາແຊ່ໄວ້ ມານັອກໃຫ້ມັນແຂງ. ແຊ່ໄວ້ໃຫ້ມັນແຂງ ຄືບໍ່ນ້ຳກ້ອນຊັ້ນເດ. ນ້ຳກ້ອນກໍມີໃນຕູ້ເຢັນນະ. ບໍ່ມີ. ນ້ຳແຂງນະມີໃນຕູ້ເຢັນນະ. ມັນເຢັນແລ້ວນະ. ເອົາມາໃສ່ໂລດ ມັນຈັ່ງແຂງ. ເອົາໄປແຊ່ຕູ້ໄວ້ເລີຍພີ່ນ້ອງ, ໄປແຊ່ຕູ້ເຢັນໄວ້ເລີຍ. ດຽວຊິໄປແຊ່ຕູ້ເຢັນໄວ້ໃຫ້ມັນແຂງ ໃຫ້ມັນຈັ່ງແຊບພີ່ນ້ອງ. ນັອກໃຫ້ມັນແຂງ. ມັນຈັ່ງເປັນສະໝັກພີ່ນ້ອງ. ຈຶ່ງເດ້ງ. ມັນຈຶ່ງເດ້ງ. ຈຶ່ງເດ້ງ. ຕຳກຸ້ງເດ້ງເຂົາວ່າ. ດຽວຈະເອົາໄປແຊ່ຕູ້ໄວ້ກ່ອນເດີພີ່ນ້ອງເດີ. ທຳມະດາ ໃຫ້ມັນສຸກໆ ມາພີ່ນ້ອງ. ຫຼັງຈາກເຮົານັອກກຸ້ງໄວ້ ດຽວເຮົາຊິໄປຕຳໝາກເຜັດກ່ອນ. ຕຳໝາກເຜັດລົງໄປພີ່ນ້ອງ. ເຮົາຊິໄປຕຳໝາກເຜັດຖ້າທຸກຄົນ. ນີ້ ເຄື່ອງປຸງ ຜົງຊູລົດລົງໄປ ເກືອລົງໄປ ຕ້ອງໃສ່ເກືອພີ່ນ້ອງ, ຖ້າບໍ່ໃສ່ມັນຊິບໍ່ນົວ. ນ້ຳຕານລົງໄປ, ເວົ້າຜິດ ຄືບໍ່ມີເກືອພີ່ນ້ອງ. ເກືອລົງໄປ. ໃສ່ຫຼາຍອາດຊິເຄັມໄດ້ພີ່ນ້ອງ, ໃສ່ໜ້ອຍໜຶ່ງກ່ອນນະທຸກຄົນນະ. ແລ້ວກໍຕຳ ຕຳ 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 ຕຳລົງໄປພີ່ນ້ອງ. ໃສ່ໜ້ອຍແດ່ກະທຽມ ມັນຈັ່ງຫອມ. ໃສ່ນ້ຳຕານກ່ອນ ດຽວຊິຕຳແຫຼະທຸກຄົນເອີຍ. ດຽວວ່າກັນເດີພີ່ນ້ອງເດີ. ອັນນີ້ບໍ່ແມ່ນມືອາຊີບເດີ ມືສະໝັກຫຼິ້ນຄືກັນ. ຖ້າວ່າຮູ້ວິທີແດ່ກໍຊ່ວຍບອກແດ່ທຸກຄົນ. ອັນນີ້ວິທີຂອງສັນ ໄມ່ໃຊ່ວິທີຂອງເທີ. ແລ້ວກໍຊອຍອັນນີ້ລົງໄປພີ່ນ້ອງ, ຊອຍໝາກເລັ່ນລົງໄປ ນີ້ ຍຶກໆລົງໄປ ນີ້. ຕາມດ້ວຍມະນາວ ຈວດແລ້ວພີ່ນ້ອງ ຄັນແຂ້ວ ວ້າຍ ຄັນແຂ້ວ ນີ້ລົງໄປ. ໄປ ບີບລົງໄປ. ແຊບ ແຊບພ້ອມ ຂີ້ມືພ້ອມ ແຕບໆໃສ່ພ້ອມ. ໂອ້ໂຫ ໃສ່ແດ່ໝາກນາວໃຫ້ພີ່ນ້ອງ. ໃສ່ອີກບໍ່? ໃສ່ອີກ. ຢ້ານສົ້ມ. ໃສ່ເບິດສອງໝາກ. ໃສ່ບັກກອກລົງໄປອີກພີ່ນ້ອງ. ເຈົ້າບໍ່ໃສ່ບັກເຜັດອັນນີ້. ໃສ່. ບັກກອກລົງໄປພີ່ນ້ອງ. ຄົກເລັກໆເກີນ ເອີຈ້ະ. ເອົາລົງທີ່ຈານນີ້ເປັນຫຍັງ? ຈານ ຈານນີ້ ຈານໃຫຍ່ນີ້. ຈັ່ງໃສ່ເຂົ້າປຸ້ນໄດ້. ບໍ່ ເຈົ້າຊີມໂລດນະ. ເຊຟນີ້ມາສັ່ງໝູ່ຊີມຢູ່. ກຸ້ງມາໃສ່. ເດີພີ່ນ້ອງ ໃກ້ຈະເສັດແລ້ວ. ຍົກປົວະ ຍົກປົວະພີ່ນ້ອງ. ນີ້ໆ ເຂົ້າປຸ້ນໃສ່ນ້ຳຈັກໜ້ອຍ. ຕຳຫຍັງຄືໃສ່ອັນນີ້? ນີ້ພີ່ນ້ອງ ກຸ້ງມາແລ້ວ ມາແລ້ວນີ້ ເດັ້ງຄັກຂະໜາດພີ່ນ້ອງ. ເຮົາໄປແຊ່ຕູ້ເຢັນ ໂຕ ເຕັມກະໂຕກເລີຍພີ່ນ້ອງ. ໂອ້ໂຈ້ ໂອ້ໂຈ້ ໂອ້ໂຈ້. ຜັກຫຍັງ? ຜັກຫອມເປ. ບ້ານເຈົ້າຮ້ອງຜັກຫຍັງ? ຜັກຫອມປັງ ຜັກຊີໃບເລື່ອຍ. ພີ່ນ້ອງ ໂຕ ເຂົ້າປຸ້ນຍັງເປັນຕອນຢູ່ທຸກຄົນ. ນີ້ ແຊບຢູ່ບໍ່ນໍພີ່ນ້ອງ? ສົ້ມໆຫວານໆຢູ່ບໍ່? ສົ້ມ ນົວລະ. ແຊບ ແຊບ. ເອົາລົງ ເທລົງເລີຍພີ່ນ້ອງ. ຈັດເທລົງເລີຍນີ້. ຄ່ອຍໆ ຄ່ອຍໆ. ທຸກຄົນ ຕຳກຸ້ງພີ່ນ້ອງ ນີ້ ມາຄ່າ ມາຄ່າ ມາຈວດໆນຳກັນເດີທຸກຄົນເດີ. ນີ້ໆໆໆ ເອົາເລີຍຄັບເດີ ມາເດີພີ່ນ້ອງ. ນີ້ ໄປ ໄປຈວດບາດນີ້ທຸກຄົນ. ໄປຈວດໄດ້ຄັບຜົມນີ້.